แกด่าတော့အစွတ်အစုံချက်ပြန်ပွဲတင်းပွဲပြန်ခတ်တာဗျာเนาะကလာလေးပထမပွဲရှုံးသွားတယ်လက်အော့ပါပွဲစပါပြီ1လက်ပါကလာလေးမှတ်စရအောင်เนาะ1လက်ပါ2လက်ပါကလာလေးမှတ်တက်ပြီเนาะ2လက်ပါဒါတော့မချေဘွဲတင်းပွဲပဲเนาะလက်တူပါတူလက်ပါကလာလေးကိုစားပြပါလက်တူပါချစ်မခေါရောကြီးပြလိုက်ကောင်းပါတယ်တူးလက်ပါကလာလေးစားပြပါ3လက်ပါကလာလေးမှတ်တက်ပါရနော်3လက်ဖြစ်သွားပါပြီလက်3ပါပိုင်စားပြပါကလာလေးစားပြပါဟိုးလက်ဖြစ်သွားရင်တော့ကလာလေးမတ်တက်သွားပါပြီဟိုးလက်ပါ5လက်ပါကလာလေးမတ်ထက်တက်သွားပြီเนาะ5လက်ပါခေါ်ကြရဲ့ဆက်လေးကွာစစ်လက်ဖြစ်သွားပါပြီเนาะစစ်လက်ပါကလာလေးကိုအမှတ်တက်ပါရေเนาะကလာလေးစားပြတယ်တော်တော်လောက်လို့နော်ဒီညကုပွဲမှာဆယ်ဘန်လက်ဖြစ်သွားပြီပဲเนาะကလာလေးအမှတ်တက်သွားပြီเนาะဆယ်ဘန်လက်ဖြစ်သွားပါပြီ9ပြီပါအေးလက်ဖြစ်သွားပါပြီကလာလေးမှတ်တက်သွားပြန်ပြီเนาะဒီခုပွဲစင်မှာတော့မချေပွဲတင်းပွဲမှာတော့ကလာလေးကတော့ဒီဘက်ကိုတမတ်မမပေးသေးဘူးပြန်เนาะအေးလက်ဖြစ်နေဦးဆောင်တာတွေ့ရလက်အိတ်ပါလက်အိတ်ပါဗျလက်လက်ကြီးဘယ်လောက်လဲဆိုတော့ကြည့်ရအပားလေးပါပြီးပါပြီ18ဖြစ်သွားပြီနော်ပိုင်တမိုက်ရပါ18ပါ18ပါအဝင်းကြီးတိုင်း 2A ဖြစ်သွားပါပြီ။ပိုင်မှတ်တက်ပါရဲ့နော်ကလာလေးတိုင်းအောင်အနားတောင်းတာနော်။ 2A ပါ
ตูไอ้บาไอ้ตูบาไอ้ตูบา92บาคลาลิมัดตะวะเนาะ92บาเบ้ไปอ่ะมาเลยหามาเลยไปหลบโอ้ดูสิจะบอกเอ้ไปหลบมาลัดตูบาคลาลิมัดตะตัวเนาะลัดตูเพ็ดตัวบิเอ้ยไปแล้ว11 2ขึ้นตัวไปคลาลิมัดตัวเนาะ21มาตัวมาเปียป้ายนำมาคลาลิ17มาบาตรีวะมาป้ายมัดตะไว้เนาะตรีวะมาโฟวะมากูป้ายมัดตะละเนาะโฟวะมาลาลิใกล้ออกอนาต้องนะเลยเปียเนาะโฟวะมาดีกวยเนี่ยละลงว่าเตะบ้วยผิดผู้ยาวอ่ะเปียเนาะบาละซะฮู้บ้าก็ကိုပန့်ရတပွဲနိုင်တာအခုဒီပွဲတော့ကလားလေးအမှတ်အသားနဲ့ပြေးနေ။ကိုဝမ်းပါ5ဝမ်းပါကိုပန့်အမှတ်တက်သွားပြီနော်5ဝမ်းပါวันไฟบาเปียคลาลิซาเปบาวันไฟไฟวันมาไฟวันมาว่าจะยุ่งๆจ้ะกูไปอปายลงเบไตเบไตไม่ว่าเปียเนาะ15บาทีมแม็กก็ตลอดเน็ตน่ะเนาะกูไป15บา51มากูไปซะดิบาวันไฟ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 บาဟုတ်ဖိုက်ဖြစ်သွားပါပြီကလာလေးသမဲစားလက်မကြောက်ပါဟုတ်ဖိုက်ပါဟုတ်ဖိုက်ပါမြေပေါ်ကြောက်ဟုတ်ဖိုက်ဟုတ်ပါဖိုင်စားပြပါဖိုက်ဟုတ်ပါဟုတ်ဖိုက်ပါဒီနေ့ပြောလို့ရပါဖိုက်ဟုတ်ပါနေတော့နေတော့နေတော့နေလို့လည်းမရတော့
后派吧，太后吧。 是后吧，不办也蛮来了，没有是后吧，那里待好，哪张那边没有是后吧，是后吧。好吧，好吧，那就，哎，我先干，我先干，我先干。 搞嘛嘞，过半三万后吧，半夜没得了，要三万后票的，要三万后票的吧，比。三万后吧。 后 seven 嘛，古板板下来点咯，拜托啊！后 seven 嘛。到位，到位，到位，门面到位了。 万三万吧，格拉勒人家买过一万，那万三万撇到吧？万三万吧。7万8吗？ 三万八吗？三万八吗？ 8吗？古板一麦代表没有？8去搞吧？8吧？古板一，有几看要买那三百多万？那格拉里三百八？8吧？8吗？8吗？板一三百八？ 8吗？格拉里三百八，9万，那格拉里干了就然后来没够交完，那委员要命。8吗？9万吗？9万吗？
လက်ပွိုင်းဖြစ်သွားပါပြီကိုပိုင်ရမတ်တက်လာပြန်ပြီနော်လက်ပွိုင်းဖြစ်သွားပါပြီအမတ်လိုက်လာပြန်ပြီနော်လက်ပွိုင်းပါပွိုင်းလက်ပါကလာလေးစားပြပြရပြီရောပွိုင်းလက်ပါခိန်းဆက်လက်ပါ15မှတ်10မှတ်နဲ့ကလာလေးပန့်ယူပြန်နိုင်ဝါနော်ဒုတိယမချေဘွဲတင်းဘွဲအစုံချက်ပြန်ဘွဲတော့ကလာလေးပြန်နိုင်သွားပါတယ်ကျေးဇူးတင်ပါတယ်စောကျင်လာခဲ့ဖေးသည်